ହ୍ୟାଲୋ ସାଙ୍ଗମାନେ, ନମସ୍କାର। ମୁଁ ଗାଁ ବୋହୂ ମମିତା, ମୋର ଏଇ ନୂଆ ଭିଡ଼ିଓରେ ଆପଣଙ୍କୁ ସ୍ୱାଗତ କରୁଛି। କଥାରେ ଅଛି କି ଗାଁ ସାହିରେ ରହିଲେ ଯେତେ ସୁଖ ଦୁଃଖ ଆଇଲେ ବି ସବୁ ସହି ହେଇଯାଏ। ତ ଦେଖ, ଏଇଠି ଗୁଟେ ଆମର୍ ଗାଁରେ ମ୍ୟାରେଜ୍ ଅଛି, ସେଟା ବି ଆମର୍ ପୁତୁରାର ମ୍ୟାରେଜ୍। ଦେଖ, ଏଇଠି ଆମର୍ ଲେଡିଜ୍ ଗ୍ୟାଙ୍ଗ ସମସ୍ତେ ମିଶିକି ସବଜି କାଟୁଛୁଁ। ଏଟା ହଉଛି ଭୋଜି ଭାତ ଲାଗି ତିଆରି ହଉଛି ଗୋ। ଇ ସବଜି କଟାକୁଟି ସବୁ ଚାଲିଛି। ଏଠି ସବଜି କଟାକୁଟି ନାଇଁ, ଏଠି ସବୁ ଆମେ ସୁଖ ଦୁଃଖ ବି ବଣ୍ଟାବୁଣ୍ଟି ହେଉଛୁଁ। କେଡ଼େ ସୁନ୍ଦର ମିଳିମିଶିକି କାମ କରୁଛୁଁ। ସବୁ କଥାବାର୍ତ୍ତା, ସୁଖ ଦୁଃଖ ସବୁ ଚାଲିଛେ ଇନେ। ପିଠାପଣା କରି ସାରବାର୍ ପରେ ମୁଇଁ ଆଜି ଗୁଟେ ଜିନିଷ୍ ଭୁଲି ଯାଇଥିଲି ଭିଡ଼ିଓ କରବାର୍ ଲାଗି କି ଗେଟ୍ରେ ଏନ୍ତା ବି ସଜାସନ୍, ଗାଁରେ ଏନ୍ତା ସଜାନ୍ ବୋଲି ମୁଇଁ ନି ଜାନିଥିଲି ଏ ବୁଆ ଗୋ। ଦେଖ, ଇନେ ବର୍ କନିଆ ବି କେନ୍ତା ବସିଛନ୍ ଯେ, ଆଉ ଇନେ ଦେଖ, ଦେଖ କେନ୍ତା ତଲେ ଭୋଜି ଖାଇ ବସିଛନ୍। ଗାଁରେ ଏଟା ସବୁଠୁ ଭଲ୍ ଲାଗେ କି ସମସ୍ତେ ମିଳିମିଶିକି ତଳେ ବସିକି ଭୋଜି ଭାତ ଖାଇବାରଟା କେତେ ମଜା। ତ ଇ ମଜାଟା ଗାଁରେ ନ ହୁଏ, ଟାଉନରେ ତ ହେଇ ନି ପାରେ। ଟାଉନରେ ବହୁତ VIP maintain କରନ୍। ମୁଇଁ ବି ଭୋଜି ଭାତ ଖାଇବାର୍ ଲାଗି ଚାଲିଗଲି। ତ ଏଇ ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗେ, ଗାଁ ଭିଡ଼ିଓ ଭଲ୍ ଲାଗେ, ତାହେଲେ ଭିଡ଼ିଓଟିକୁ ଲାଇକ୍ କରବେ, ସେୟାର କରବେ, କମେଣ୍ଟ ମାଧ୍ୟମରେ ଜଣେଇବେ। ରହିଲି, ଜୟ ଜୟ।